ଆଜି ଆପଣମାନେ ଜାନବାର ଦରକାର ହେ, ସମ୍ବଲପୁର ଜିଲ୍ଲା, ଝାରସୁଗୁଡ଼ା ଜିଲ୍ଲା ଆଉ ସୁନ୍ଦରଗଡ଼ ଜିଲ୍ଲା ଆଜି 75% ଯେତେ ଥର୍ମାଲ ପାୱାର ପ୍ଲାଣ୍ଟ ଓଡ଼ିଶାରେ ରହିଛେ, ତାର 75% ପାୱାର ପ୍ଲାଣ୍ଟ ରହିଛେ ଏ ତିନିଟା ଜିଲ୍ଲାରେ। ଏବଂ ଆମର ଇନେ 8800ରୁ 9000 ମେଗାୱାଟର କ୍ୟାପାସିଟିର ଇନେ ପାୱାର ତିଆରି ହଉଛେ। ଏବଂ ତା ଲାଗି ଆଜି କୋଟିଏ 60 ଲକ୍ଷ ଟନ୍ ଆଜି ପ୍ରତିବର୍ଷ ଆଜି ବାହାରୁଛେ ଇ ପାୱାର ପ୍ଲାଣ୍ଟ ମାନଙ୍କ ଦ୍ୱାରା। କିନ୍ତୁ ଦୁର୍ଭାଗ୍ୟର ବିଷୟ ହେଲା, ଯେନ୍ ବିଜେପି ସରକାର ଯେନ୍ ଏସଓପି ବାହାର କଲା, ଯେନ୍ ଭିତରେ 20 ଏକର ଜମିର ନିର୍ଦ୍ଧାରିତ କଲା, ଆଜି ମୁଇଁ କହବାର୍ ଲାଗି ଚାହୁଁଛେ, 3 ମାସ ଭିତରେ 10ଟା ପରମିଶନ ବି ନାଇଁ ଦେଇପାରି ସେ ନୂଆ ଏସଓପି ହିସାବରେ। ଏବଂ ଏଟା ଯେତେ ଆସ୍ ମାଫିଆ ମାନଙ୍କୁ ସହାୟକ ହଉଛେ। ଆମେ କହୁଛୁ, ଏ ଯେନ୍ ଏଛେନକା କୋଟିଏ 60 ଲକ୍ଷ ଆଜି ଟନ୍ ଯେନ୍ ଆସ୍ ବାହାରୁଛେ, ଆଉ ଆଗକେ ଯେନ୍ ଏଛେନ୍ ଏନଏଲସି କେ ପରମିଶନ ଦେଇଛନ୍, ଏନଏଲସି ଏଛେନ୍ ଯେନ୍ ପ୍ଲାଣ୍ଟ ତିଆରି କରବା, ତାକେ ମିଶାଲେ 2 କୋଟି ଟନ୍ ଆଜି ଆସ୍ ବାହାରବା ଇ ତିନିଟା ଜିଲ୍ଲାରେ। ସେ ଯେନ୍ ହେଟାକେ ଗୁଟେ ଶ୍ୱେତପତ୍ର ଜାରି କରୁନ୍, ସ୍ପଷ୍ଟ କରୁନ୍ କି କେନେ ହେଟାକେ ଡିସ୍ପୋଜାଲ କରବାର, କେନେ ତାର ବ୍ୟବସ୍ଥା ଅଛେ, କେନେ ହେଟାକେ ମ୍ୟାନେଜ କରବେ ଆସ୍ଟାକେ। ନାହେଲେ ଆମର କହବାର ମାନେ ହେଲା, ଯଦି ୟୁନାଇଟେଡ ନେସନରେ ଆଜି ମନା କରାହଉଛେ ନୂଆ ପାୱାର ପ୍ଲାଣ୍ଟ ତିଆରି କରବା ଲାଗି, ଏନଏଲସି କେ ବନ୍ଦ କରାଯାଉ। ଆଉ ଯଦି ତମ ପାଖରେ ଆସ୍ କେ ଫିଙ୍ଗବା ଲାଗି ତମ ପାଖରେ ଜାଗା ନାଇଁନ, କାହିଁକି ଆସ୍ ଆଜି ଖାଲି ଆମ ପରିବେଶ କେ ନଷ୍ଟ ନାଇଁ କରବା, ଆମର ଇ ଅଞ୍ଚଳର ଛୁଆ ମାନଙ୍କର ସ୍ୱାସ୍ଥ୍ୟ କେ, ଆମମାନଙ୍କର ସ୍ୱାସ୍ଥ୍ୟ କେ ନଷ୍ଟ କରୁଛେ। ତୁରନ୍ତ ଯଦି ପାୱାର ପ୍ଲାଣ୍ଟ ଗୁଡ଼ାକେ ବନ୍ଦ କରାଯାଉ, ଆମେ ତ କହମୁ ସବୁ ପାୱାର ପ୍ଲାଣ୍ଟ କେ ବନ୍ଦ କରାଯାଉ। କାହିଁକି ଆଜି ଆମର ଓଡ଼ିଶାର ରିକ୍ୱାରମେଣ୍ଟ ହଉଛେ 6000ରୁ 7000 ମେଗାୱାଟ। ତମେ କାହିଁକି ଏକ୍ସଟ୍ରା ପାୱାର ତିଆରି କରୁଛ 9000? ଆଜି ଖାଲି ଇ ତିନିଟା ଜିଲ୍ଲାରୁ 9000 ମେଗାୱାଟ କରିକି ତମେ ଅନ୍ୟ ରାଜ୍ୟକେ ପଠଉଛ କିଛି ପୁଞ୍ଜିପତି ମାନଙ୍କୁ ସାଥ ଦେବା ଲାଗି। ଆଉ ସେ ଯେନ୍ ରାଜ୍ୟକେ ପଠା ହଉଛେ, ଯେନ୍ତା ଆଜି ପଞ୍ଜାବ, ଯେନ୍ତା ଦିଲ୍ଲୀ, ଯେନ୍ତା ବିହାର, ଯେନ୍ତା ତାମିଲନାଡୁ, ସେମାନେ ତାଙ୍କର ଲୋକଙ୍କୁ ଆମର ଇନୁ ପାୱାର ଘିନିକି ସବସିଡି ଦେଇ ପାରୁଛନ୍। ପଞ୍ଜାବରେ ଦିଆ ହଉଛେ 300 ୟୁନିଟ, ଦିଲ୍ଲୀରେ ଦିଆ ହଉଛେ 200 ୟୁନିଟ, ତାମିଲନାଡୁ ଦଉଛେ 100 ୟୁନିଟ, ବିହାର ଦଉଛେ 125 ୟୁନିଟ। ତମେ ଯେନ୍ କହିଥିଲ ଆମକୁ 300 ୟୁନିଟ ଆମର ଲୋକଙ୍କୁ ମାଗଣା ମିଲବା କହିକି, ସେଟା କାହିଁ ନାଇଁ ଦେବାର? ସେଟା ଆପଣମାନେ ସେ ସରକାର ଇ ଦିଗରେ ପଦକ୍ଷେପ ନଉ। ଆଉ ଯେନ୍ ଏସଓପି ମାଫିଆ ମାନଙ୍କୁ ସାହାଯ୍ୟ କରବା ଲାଗି କରିଛନ୍, ଯେନ୍ଟା କି ଯେନେ ପାରୁଛନ୍ ଆସ୍ ଫିଙ୍ଗା ହଉଛେ, ସେଟାକେ ତୁରନ୍ତ ବନ୍ଦ କରାଯାଉ, ନହେଲେ ଆମେ ଧାରାବାହିକ ଭାବରେ ଗୁଟେ ଗୁଟେ ପ୍ଲାଣ୍ଟ ଏଗେନଷ୍ଟରେ ଆନ୍ଦୋଳନକେ ଉତରମୁ। ଆଉ ତା ସହିତ ଆମେ ସରକାରକେ ଚେତେଇ ଦଉଛୁ, ଆଗାମୀ ଦିନରେ ଏ ଏସଓପି ପୁରା ଭୁଲ ଏସଓପି, ଇଟା ଯେନେ ପାରୁଛନ୍ ଆସ୍ ଫିଙ୍ଗୁଛନ୍ ଆମର ମାଫିଆ ମାନେ। ଯେନ୍ ଜାଗା ଦେଖଉଛନ୍ ସେ ଜାଗା ନାଇଁ ପକେଇକି ନଦୀ, ନାଲା, ହୀରାକୁଦ ରିଜର୍ଭର, ଆମର ଜଙ୍ଗଲ ଜମି, ଚାଷ ଜମି। ନିଜେ ପରେ ଇନ ସ୍ଥାନୀୟ ବିଧାୟକ ଜୟ ମିଶ୍ର କହେଲେ କି ସେ ବିଧାୟକ ହେଇକି ତାଙ୍କର ଚାଷ ଜମିରେ ଚାର ଗାଡ଼ି ପଡ଼ିଗଲା ଆସ୍। ଯଦି ଗୋଟେ ବିଧାୟକର, ନିଜେ ସରକାରରେ ଥାଇକି ତାଙ୍କର ଜମିରେ ଆସ୍ ପଡ଼ିଯାଉଛେ, ତାହେଲେ ଏଥିରୁ ଭାବିଥାଉନ୍, ଏ ଗୁଟେ ଭାତ ଚିପିଲେ ଯେନ୍ତା ଜଣା ପଡୁଛେ, ଏଥିରୁ ଜଣା ପଡୁଛେ କେତେ ସୁରକ୍ଷିତ ଅଛନ୍ ଆମର ସାଧାରଣ ଜନତା ଆଉ ସାଧାରଣ ଚାଷୀ ଆଉ ସାଧାରଣ ଲୋକ। ତ ଆପଣମାନେ ଏ ଦିଗରେ ଆପଣମାନେ ମୁଇଁ ଅନୁରୋଧ କରୁଛେ ଯେ ସରକାର ଇ ଆଉ ଆଖି ବନ୍ଦ କରିକି ଯେନ୍ ବେଡ଼ା ବନଉଛେ ଆମର ପଶ୍ଚିମ ଓଡ଼ିଶାବାସୀଙ୍କୁ, ଆଉ ବିଶେଷ ଭାବେ ତିନିଟା ଜିଲ୍ଲାବାସୀଙ୍କୁ, ଆମର ଅନୁଗୁଳବାସୀଙ୍କୁ, ଆମର ଢେଙ୍କାନାଳ ଜିଲ୍ଲାବାସୀଙ୍କୁ ତୁରନ୍ତ ପଦକ୍ଷେପ ନେଉ, ନାହେଲେ ଆଗକେ ବହୁତ ଭୟାବହ ଆନ୍ଦୋଳନ ତିଆରି କରାଯିବା। ଧନ୍ୟବାଦ।